ຈຳຜົມໄວ້ກະນຳຊື່ເດີຄັບ ຊິນນະກອນເດີຄັບ ຊິນນະກອນເດີຄັບ ຕໍ່ໄປພາຍໜ້າ ພາຍໜ້າໄປມາເວຍາມເຊົ້າ ເຮືອນພັກແວະກະເປັນຟ້າ ແລະກະໄປມີ ແລະຍາມໄປມີ ມີຢາຄຳ. ອັນນີ້ແມ່ນໝໍລຳກອນແບບເຕົ້າເດີມ ຕັ້ງແຕ່ກີ້ ກໍຄືຕ້ອງມີຝ່າຍຍິງຝ່າຍຊາຍ ຕັ້ງແຕ່ກ່ອນໜ້ານີ້ກໍເປັນການລຳໂຈດແກ້ແປຖາມ ພັດທະນາມາເລື້ອຍໆ ປະຍຸກມາເລື້ອຍໆ ຄືກັນກັບຄົນເຮົານັ້ນລະ ຈະເລີນຂຶ້ນໄປເລື້ອຍໆ ປະເທດເຮົາພັດທະນາຂຶ້ນໄປເລື້ອຍໆ ຈິດໃຈຄົນກໍສູງໄປເລື້ອຍໆ. ສະນັ້ນແລ້ວ ຮີດຄອງປະເພນີອີສານຂອງເຮົານີ້ ຄືຍັງຍຶດຖືໄວ້ຄືເກົ່າເນາະ ພີ່ນ້ອງເນາະ. ອັນນີ້ເປັນການຝາກຊື່ຝາກສຽງເອົາໄວ້ ໝໍລຳຊິນນະກອນ ບຸນແສງ ກະທາງດ້ານເຟສບຸກກະພິມລົງໄປວ່າ ໝໍລຳຊິນນະກອນ ບຸນແສງ ຢູທູບກະຄືກັນນະຄັບ. ສະນັ້ນແລ້ວ ອັນນີ້ເປັນທາງໂຊຊຽວ ຍຸກນີ້ຍຸກສະໄໝໃໝ່ ໝາກປົງເຂົາເສົາອອກດອກ ວ່າຊັ້ນວ່າ. ມືມິກ ດູແລໂດຍອາຈານໂຄກ ມົງຄົນສະຕູດິໂອ ຈາກລະບຽບວາທະສິນນະຄັບ ຈາກຄະນະລະບຽບວາທະສິນນະຄັບ.